ሰኒ ሙያም ወሰኒ ጻብሓም ሓይሳም መተንስያትና ምን እሊ እንዴ አትሌኮ እግል ለሰዓት እላ ለዳለ አክባር እቀርብ እግልኩም። ሐብሬ ምን ውዛረት ዓፍየት። እት አቅሊም ግብለት እስብዳልየት መርከዝየት እንደ ገርጊስ ለዐለው፣ ማሌ 27 ጁላይ እብለ ገብአ እግሎም ፈሐስ ክልኦት ምዋጥኒን እብ ኮሮና ቫይረስ ጽቡጣም ጸንሐው። ለክልኦት ሐማይም እት ለሐልፈ ሳምኖታት ምን አትዮጵያ እብ ገበይ ኢቃኑንየት ለአቅበለው ቶም። እሊ ክእነ ዲብ ሀላ፣ ለቫይረስ ለጸንሐ እቶም ዲብ እስብዳልያት መንደፈረ ወአፍዐበት ለተትሐዜ መራዐየት ገብእ እግሎም ለጸንሐው ክልኦት ምዋጥኒን እንደ ሐየው አስክ አብያቶም ሳረሐው። እብሊ ህዬ ዲብ ኤረትርያ በዓመት ዕልብላ እበ ቫይረስ ለትጸበጠው ምዋጥኒን አስክ እላ 265 ባጽሕ ሀላ። ለ191 ምን እሎም እብለ ገብአት እግሎም መራዐየት ሕክምና እንደ ሐየው፣ ምን እስብዳልያት አስክ አብያቶም እንደ ልሳርሖ፣ 74 ህዬ አስክ አዜ ዲብ እስብዳልያት ራግዳም ህለው። ውዛረት ዓፍየት። እት አቅሊም ግብለት በሐር ቀያሕ፣ ከም ፍገሪት ናይለ ገብእ ለጸንሐ ትፋዝዖት፣ ቀደም ወሐቆ ወሊድ ዓፍየተን ወዓፍየት ዓሉቀን ለታብዓ ወዲብ መራክዝ ዓፍየት ለወልደ ዐመሲ ዕልበን ዐቦት ሰጅል ሀላ። ታምም ጽባጡ ምን መንሱራ ዑስማን። ዲብ መርከዝ መራዐየት እማት ወአግሩዝ ዐሰብ ሐኪም ዓም ዶክተር ዳንኤል ሀብቱ እግል ኤሪና እተ ለሀበየ ሐብሬ፣ እተ ለሐልፈው ስስ ወሬሕ ዲብለ መርከዝ ለተሀየበ ከደማት ውላደት፣ ምስለ ቀደሚሁ ለዐለ አውረሐት ዲብ ልትመጣወር እብ ዝያድ 40 ምእታይት ዐቦት ክም አርአ እንደ ሸርሐ፣ እሊ ለለአትናይት ምንማቱ፣ ልሰዕ ትሩድ ጸገም ክም ልጠለብ አከደ። ለመርከዝ እምበል ዲብ መዲነት ዐሰብ ምን ምዴርያት እግላ መጽአሁ ዐመሲማ ከደማት ክም ለህይብ ለሐበረ ዶክተር ዳንኤል፣ ቀደም እላ ምስል እስብዳልየት ዐስከርየት ዐሰብ እብ መትዓዋን ገብእ ለዐለ ከደማት ውላደት እብ ዐመልየት፣ እትሊ ወክድ እሊ ለመርከዝ ካፊ አላት ወመቅደረት አዳም ሰበት ረክባ፣ እብ ናይ ኖሱ መቅደረት ከደማት ለህይብ ክም ሀለ ሸርሐ። ዶክተር ዳንኤል ዲብ ደንጎባ፣ እብ ሰበብ ሕማም ኮሮና ቫይረስ ዐመሲ ሓለት ዓፍየተን እግል ልታብዓ ለወድያሃ መታብዐት እግል ኢትትዐጠል፣ እብ ፍንቱይ ከደማት እስዓፍ በህለት አምቡላንስ ንዙም ክም ህላ ሐቆለ ሸርሐ፣ ዐመሲ ለጸንሐ ዲቡ ቅረፍ እግል ልትወሰክ ፋና። እት ምዴርየት ደቀምሐሬ እዳረት ደዋይሕ ማይ ዕዳጋ ለሀላ ደገጊት ማይ ሖጻ፣ ክለ ዐውታ፣ ሐሊቦ፣ ዐዲ ንፋስ፣ ውጦሕ ወሽቢህ መዲነት ማይ ዕዳጋ፣ መጅተማዕ ለመረሐ ነዳፈት ቀነብያት አንበተው። እተ ታምም በገስ ናይላ ፈግራ ስታት ለአወጀው ዲበ መናሰበት፣ ሙዲር ምዴርየት ደቀምሐሬ አሰይድ የማነ አበራ፣ አህምየት መትነፋዕ አሽቃት ዲብ ጋብሆት ለለዐዴ ሕማማት ዲብ ወዴሕ፣ ለብዕድ ነዳፈት ቀነብያት ለይአንበታ ደገጊት ድርብላ አንበታያ እግል ልትለያ ትወሳ። ሽቅየት አሽቃት ወርኦት ወቀይቱ፣ እብ ዋጅብ መትነፍዖቱ ወዕቅበቱ ህዬ ብዕድ ወቀይቱ ለቤላ ሙዲር ወራታት ሜዲካል እስብዳልየት ምዴርየት ደቀምሐሬ ዶክቶር በርናንዶስ ባህታ ጀህቱ፣ ክምሰለ ዲብ ሽቅሉ ለትረአ መዓጸም እተ ተህሌ ዓቅቢትማ መዓወነት ሸዐብ ወእዳረቱ ሐዞቱ ውቅል ክምሰልተ አብርሃ። እተ መናሰበት እብ ስካን ስስ ለድጌ ለሸቃ 700 አሽቃት እንደ ደሐራ እግል ክድመት ዱሉይ ሀላ። ዲብ ለትፈናተያ ውላያት አሜሪካ ለነብሮ ምዋጥኒን፣ መናሰበት 20 ጁን ዝክረት አምዕል ሹሀዳ ኤሪትርያ ዲበ ወደዉ በርናምጅ ዝያድ 185 አልፍ ዶላር እግል ረዘቆ ሰንዱቅ እማነት ሹሀዳ ትበረዐው። ተፋሲሉ ምን አድም ሳልሕ አብ ሐሪሽ። እብ አሳስ ለምን ሰፋረት ኤረትርያ ለበጽሐተነ ሐብሬ፣ ስካን ላስ ቬጋስ 21730 ዶላር፣ ስካን ቺካጎ 23760 ዶላር፣ ስካን ሲያትል 14000 ዶላር፣ ስካን ሚኔሶታ 10804 ዶላር፣ ስካን ዳላስ ህዬ 30720 ዶላር፣ እግል መራዐየት 42 ዓኢላት ሹሀዳ እግል ክልኤ ሰነት፣ 85400 ዶላር እግል ረዘቆት ሰንዱቅ እማነት ሹሀዳ፣ እተ ክምሰልሁመ፣ ስካን ፖርትላንድ 7200 ዶላር እግል ዓኢላት ሹሀዳ፣ ስካን ኦክላንድ 2995 ዶላር፣ ስካን ሂውስተን 944 ዶላር፣ ስካን ዴንቨር ህዬ 14674 ዶላር፣ እብ ዓመት 185217 ዶላር ትበረዐው። እብ ጀህት ብዕደት ስካን ቶሮንቶ ካናዳ አሰይድ ዮሐንስ አኔንያ ምስል እሲቱ አሰይዳ ምሕረት ሀይለ ዲብ ደቀምሐሬ አቅሊም ግብለት እግል ኦሮት መትካርያይ ናይ 4 ወሬሕ፣ ዲብ ኤድመንተን ለትነብር አሰይዳ አብርሀት ፍስሃዬ ዲብ ቀሐውታ እግል ሰለስ ሰብ እጃር ናይ ክል ክልኦት ወሬሕ፣ አሰይድ አብርሀ ረዳ ዲብ መዲነት ከረን እግል ኦሮት መትካርያይ ናይ 3 ወሬሕ፣ ዲብ ኪችነር ለነብር አሰይድ ዮናስ ገረዝግሄር ህዬ፣ ዲብ ገርገፍ ጋሽ ባርካ እግል ሐቴ መአሰሰት ናይ ክልኦት ወሬሕ ክራይ ቤት ጥሉቃሞም ህለው። እምበል እሊመ ስካን ኢጣልያ አሰይድ መሓሪ ዐንደ ሃይማኖት ምስል እሲቱ አሰይደ ሳራ ዕቁቤ ዲብ መንደፈራ እግል ሐቴ ዓይለት ናይ 3 ወሬሕ፣ ዲብ ርያድ ስዑድያ ለትነብር አሰይደ በየነሽ ወልዳይ ዲብ ገጀረት እግላ ሀለ ሆቴል ዲና እግላ አጀረው ምና ናይ 6 ወሬሕ፣ ተክምሰልሁመ እግል መአሰሰት ቅጣዕ ቅያር ለአጀረ ምና ናይ 3 ወሬሕ እጃር ቤት ምሕካሞም ህለው። ዲብ ምዴርየት ደቀምሐሬ እግል ሕጉዛት ጀሃት እበ ትገብእ ለህሌት ሰዳይት ዲበ ሀዳሙ 30,000 ናቅፋ እግል 60 ሕጉዛም ዲበ ትትካፈል ዓይለት አሰይድ ጸሃዬ ተክለሃይማኖት ህዬ እግል ነፍሱ ለህዳፍ 7500 ናቅፋ ትበረዐ። ዲብ እዳረት ደዋዬሕ ሳሳሕ ህዬ ስካን ደቂ ናዞ ለአትፋገረው 59,000 ናቅፋ ሰዳይት እታ ትወጅበን ዓይላት ዲበ ትትካፈል ምን ሸዐብ እበ ትፋገረ 20,300 ናቅፋ ለገብእ ማል ህዬ ግረ ሕጉዛም እብ ትራክተራት ተሐረሰ። ዲብ ዳሕየት ጋዴንማ ሸዐብ ለአትፋገረዩ 10,200 ናቅፋ ግራህ ሹሀዳ እበ ትራክተራት ዲበ ልትሐረስ፣ ዐውል 4550 ናቅፋ እስቤዘት እስትህላክ ህዬ እበ መጆብ ሰዳይት ተህየበት። አምበል እሊማ ዲበ እዳረት ደዋዬሕ ትኩል ሸዐብ 15 ጽምድ አብዕረት እንዴ አትፈረራ፣ ግራህ 10 ዓይለት ሹሀዳ ዲብ ለሐርስ፣ ሐረስታይ ሀብተስላሴ ሐጎስ ህዬ 180 ኪሎ ፍሬታት እግል ደገልል ወሕጉዛም ካፈላ። መሕበር ተዓውን ውላደ ኮርባርያ ህዬ እግል ሕጉዛም ውላደ መሕበሩ ሰዳይት ግሩሽ ዲብ ወዴ፣ እግለ ዲበ እዳረት ምግብ መዲነት ደቀምሐሬ ለነብሮ ሰዳይት ለተትሐዝዮም ጀሃት ህዬ 5500 ናቅፋ ትበረዐ። እብ ጀህት ብዕደት ዲበ ምግብ መዲነት ደቀምሐሬ አሰይድ ተክሉ ገብረዝጊ እግል ሰቦዕ መአሰሳት ናይ ሰለስ ወሬሕ፣ አሰይድ ተክለሃይማኖት ዮሐንስ እግል ሰለስ ሰብ እጃር ናይ ክልክሎት ወሬሕ፣ ዲበ እዳረት ደዋይሕ መጻሉ ህዬ አሰይዳ ጀመር ተስፈምክኤል እግል ሰለስ ሰብ እጃር ናይ ወርወሮት ወሬሕ፣ ተክምሰልሁመ አሰይድ ምሕረተአብ ሀብተ ገብርኤል እግል ወሮት መትካርያይ ናይ ወሮት ወሬሕ እጃር አብያት መሐከዎም። እላ ክርን ገቢል ታ። አኽባር ካርጅ። ቻይና ለዲብ መዲነት ዐፍወን፣ ቻይና ለዲብ መዲነት ሽንጉዱ ለሀላ መክተብ ቁንስልየት አሜሪካ ማሌ ዮም 27 ጁላይ ክምሰል ደብአቱ ወሳይል እዕላም ነሽር ውዕላት ተን። ለምስዳር በሊስ ናይለ አሜሪካ ዲበ መዲነት ህዮስቴን ለህሌት ቁንስልየት ቻይና እግል ትድባእ ለሓለፈቱ ቀራር ክምሰልቱ ሕኩመት ቻይና ውድሕት ህሌት። እለ ምስዳራት እላ ዲበ ፍንጌ ክልኢተን ለድወል ለጸንሐ ኢመፋሀማት ዲፕሎማስየት ምን ገብእ ወወራታት ትጃረት ዝያድ ኪልሙቱ ክምሰል ህሌት ተአመራ። አሜሪካ እግል ቻይና እብ ዘማቴ ምልክ ፍክር ክምሰል ተሐምያ፣ ወእብሊ እዳረት ርኢስ ትራምፕ ዲብ ህዮስቴን ለህሌት ቁንስልየት ቻይና ናይ ድብአት ምስዳር እግል ትትነሰእ ቀራር ሓለፋ። ርኢስ ዶናልድ ትራምፕ ድሩሪ ዶል ገብእ ደውለቱ ናይ ዲፕሎማስየት መራክዝ ቻይና እብ ተውሳክ እግል ትድባእ ክምሰል ትቀድር ለሐዝር ሰበት ሀላ፣ እግለ ሸክወት ለረፍደት ቻይና ሕድ ለትሸቢህ ምስዳር እግል ትንሰእ ክምሰል ትቀድር እሙር ሀላ። እብሊ አፍዓል አትቃሳን መርባት ኢመፋሀማት ክልኢተን ለድወል እግል ልትኬለም ክምሰል ቀድር ሙሐልሊን ስያሰት ሸርሖ። እት ፍንጌ ጄሽ ሕኩመት አፍጋኒስታን ወሐሽም ጣልባን ለአተላለ ለሀላ ደግሽ ዲበ አወላይ ክፍለት ናይ እላ ሰነት ጎነ ሌጣ ዝያድ 3500 አብርያእ መዋጥኒን ናይላ ደውለት አረይ ሞት ወጅራሕ ክምሰል ገብአው እቱ መነዘመት መጅልስ ቅራን ሐበረት። እትሊ ለትሸርሐ ወክድ እበ ለገብአ ሐርብ፣ ህጁም እርሃብ ወለክፍ ጥያራት ዝያድ 1280 ሰብ ሰላም ላቶም አንፋር ዲበ ልትቀተሎ፣ ዝያድ 2100 ብዕዳም ህዬ ክምሰል ጃርሐው ተቃሪር ናይለ መነዘመት ወዴሕ። 43 ምእታይት ምን እለ ዲብ ረአስ አብርያእ መዋጥኒን ለጀሬት መደረት እብ ሰበብ ህጁማት ጣልባን ዲብ ገብእ፣ 23 ምእታይት ህዬ ጄሽ ሕኩመት ወዲብለ ደውለት ዕስኩራም ለህለው ቅዋት ካርጅ እበ ለወደዉ ለክፍ አስላሕ ወጀራይም ጥያራት ለተሌት ክምሰልታ ተሐበረ። እብ አሳስ ለተቅሪር፣ ነዓር አፍጋኒስታን ዲበ ረአስ እብ ሰላም ላቶም አንፋር ለዕኬት መደረት ለአጀሬ ለሀላ ደግሽ ጋብእ ክምሰል ሀላ መነዘመት መጅልስ ቅራን ተፍህም። ኢመስኩበት አፍጋኒስታን ሐል ስያሲ እግል ትርከብ ዲብ ፍንጌ አሜሪካ ወጣሊባን ዲበ ሐልፋ ወሬሕ ፌብራይር እትፋቅ ሰላም ምንመ ልትፈረም፣ አስክ እላ ፍሬ ክምሰል ኢትረከበ ምኑ ልሸረሕ ሀላ። ሕኩመት ልብናን ጣኢራት ሐርብ እስራኤል ስያደት ጀው ናያ ከም ተዐደያ ዲብ ዮም 26 ጁላይ ሸኬት። ጣኢራት ዐይን ወስለላ ሐርብ እስራኤል ዲበ ቀበት ክልኤ ምዕል ሌጠ 29 ኢነት ዲበ ስያደት ጀው ደውለት ክምሰል አተያ ሕኩመት ልብናን ሸክወት ሕብርት ህሌት። ለምስዳር ረድ ፍዕል ክቡድ እግል ለህሌ እላ ክምሰል ቀድር ለሐዘረት ሐረከት ሕዝብላ፣ መጅልስ አምን ወድወል እትሓድ አውሮፓ እት ረአስ እስራኤል ድቁጣት እግል ሊደው ትላኬት። እምበል እሊማ፣ ጄሽ እስራኤል ሐተ ጣኢረት ስለላ ዐዱ ዲበ እርድ ልብናን ክምሰል ወድቀት ውደሕ ሀላ። ለጣኢረት እብ ሚ ሰበብ ክምሰል ወድቀት ለሸሬሕ ተፋሲል ምንማ ኢለህሌ፣ ጄሽ እስራኤል ላኪን እብ ምሽክለት ዕጥል ቴክኒክ ክምሰልቱ ሕቡር ሀላ። እት ወሬሕ አጎስት ሰነት 2019 ጣኢራት ተጀስስ እስራኤል ዲብ እርድ ልብናን እንዴ ዘብጠያ ክምሰል ወድቀያ ናይለ ወክድ ለህይ ተቃሪር ለአክድ። ከሐይሳም መተንስየትና እግል እለ ሳዐት እላ ዱሉይ ለዐለ አክባር እትለ ተመ።